ສະຫວັດດີຄັບ ພີ່ນ້ອງທົ່ວໄທ ທຸກໝ່ອງທຸກບ່ອນ FC ທົ່ວໄທ FC ຕ່າງປະເທດ. ມື້ນີ້ກະຕາສິງທອງກະຊິພາອອກມາເບິ່ງນາທົ່ງໄກຕອນເຊົ້າເນາະຄັບພີ່ນ້ອງ, ບັນຍາກາດຕອນເຊົ້າຄັບ. ເບິ່ງກ້ວຍພີ່ນ້ອງ ຕຸຍໝົດແລ້ວ ເຫຼືອງຄັບ ແລ້ງຄັກໂພດພີ່ນ້ອງເອີຍ. ດຽວເບິ່ງຜູ້ໃດລົງຄລິບມາກໍມີແຕ່ຝົນຕົກ ຝົນຕົກ ແຕ່ບ້ານຕາສິງທອງທຳກະເສດນີ້ບໍ່ມີຝົນຄັບພີ່ນ້ອງ, ຝົນຕົກຫ່າງໆ ເດືອນໜຶ່ງສອງເດືອນຈັ່ງຊິມາເທື່ອໜຶ່ງ. ນີ້ກໍຕົກໄປຫວ່າງວັນທີ 6 ທີ 7 ນີ້ເນາະຄັບ ພຶດສະພາ ກະແລ້ວປານນີ້ລະພີ່ນ້ອງ ບໍ່ຕົກເລີຍ. ເບິ່ງທາງບ້ານເພິ່ນ ເພິ່ນກະລົງຄລິບລົງຫຍັງກະຕົກບໍ່ເຊົາພີ່ນ້ອງ, ນ້ຳຖ້ວມທົ່ງຖ້ວມທ່າ. ກະເລີຍຕອນເຊົ້າກະເລີຍອອກມາເບິ່ງຄັບວ່າຊິມີນ້ຳບໍ່ ກະບໍ່ມີຄັບພີ່ນ້ອງ ບໍ່ມີ ແຕ່ວ່າກະໄຖກະດິນ ນ້ຳສະສົມມາກະເລີຍເປັນດິນກະເລີຍແຊະ ໄຖກະໄຖບໍ່ໄດ້ພີ່ນ້ອງ. ເບິ່ງ ໂອ້ຍ ຊິພາມາເບິ່ງອ້ອຍເບິ່ງຫຍັງນຳຄັບພີ່ນ້ອງ. ອ້ອຍປູກໄວ້ກະບໍ່ທັນໄດ້ມາອີກ ນັ້ນດອກ ດົນໆຊິໄດ້ມາເທື່ອໜຶ່ງຄັບພີ່ນ້ອງ. ເບິ່ງ ດຽວຊິພາໄປເບິ່ງທາງພຸ້ນເນາະ. ເລີຍອອກມາເບິ່ງເປັນ ທາງໄປກະເປັນທາງຄອນກຣີດໄປກະ ເພາະວ່າໃກ້ນາເນາະ ໃກ້ນາກະຊິຍາມກ່ຽວເຂົ້າຊິເອົາມາຕາກຄັບ ເອົາມາຕາກ ຕາກດິນ ຕາກເດແຫ້ງ ຊິໄດ້ເອົາເຂົ້າບ້ານເປັນເຂົ້າແຫ້ງໄປເລີຍຄັບພີ່ນ້ອງ ບໍ່ເອົາເຂົ້າສົດ ເພາະວ່າຕ້ອງເອົາໃສ່ເລົ້າໄວ້ແທ້ ກິນກັບພີ່ນ້ອງໄວ້ໃສ່ເລົ້າ ໄວ້ແຕ່ກິນ ເຫຼືອກິນກະຊິໄດ້ຂາຍຄັບພີ່ນ້ອງ. ເອົາ ພາພີ່ນ້ອງມາເບິ່ງບັນຍາກາດເນາະ ບັນຍາກາດທ້ອງໄຮ່ທ້ອງນາຕາມຊົນນະບົດເປັນຈັ່ງໃດ ພີ່ນ້ອງຢູທູບທົ່ວໄທທົ່ວປະເທດເນາະ ທີ່ມາໃຫ້ກຳລັງໃຈກັບຊ່ອງຕາສິງທອງທຳກະເສດ. ເຮັດບໍ່ເຮັດຫຍັງລະ ເຮັດບໍ່ເຮັດຫຍັງດອກຄັບ ເຮັດແຕ່ການກະເສດຄັບ ເຮັດແຕ່ການກະເສດ ເຮັດໄຮ່ເຮັດນາ ເຖິງເວລາກະໄດ້ລົງນາຄັບ ເຖິງເວລາກະໄດ້ລົງທຳນາກັນ ເຮັດນາ ເຮັດແຕ່ລະປີລະປີ ພີ່ນ້ອງເອີຍ ຄ່າປຸ໋ຍຄ່າຫຍັງກະແພງ ຄ່າປຸ໋ຍຄ່າຫຍັງກະແພງ ນ້ຳມັນກະແພງ ພີ່ນ້ອງ. ເອົາ ສຳລັບຄລິບນີ້ກະສ່ຳນີ້ລະຄັບພີ່ນ້ອງ ສ່ຳນີ້ລະ ຂອບຄຸນຄັບ.